မင်္ဂလာပါရှင်2024ခုနှစ်စက်တင်ဘာလအချိန်အနည်းတွင်မိုးလေဝသနှင့်ဇလဗိဒသတင်းများကိုနေပြီးတော့မိုးလေဝသနှင့်ဇလဗိဒညွှန်ကြားမှုဦးစီးဌာနမှထုတ်ပြန်ကြေညာပါမယ်ရှင်လွန်ခဲ့တဲ့24နာရီအတွင်းကမြို့လိုက်ရွာသွန်းခဲ့တဲ့မှတ်သားဖွယ်ရမိုးရေချိန်များမှာမုဒုံမြို့မှာ 3.5 လေးလက်မှာစိုက်ခမီမြို့မှာ 3.23 လက်မှာပီလင်းမြို့မှာ 3.18 လက်မှာရေမျိုးမှာ 3.15 လက်မှာဖအံမျိုးနဲ့တထုံမျိုးတို့မှာ 2.9 လက်မှာစီတဝဲမျိုးမှာ 2.43 လက်မှာရန်ကုန်မင်္ဂလာတုံမျိုးနဲ့ငပူတော်မျိုးနဲ့ကြိုင်မျောမျိုးတို့မှာ 2.25 လက်မှာစီနေမြကြီးနာမျိုးနဲ့ကော့ကရစ်မျိုးတို့မှာ 2.16 လက်မှာစီတို့တိုင်းထွာရရှိခဲ့ပါတယ်စက်တင်ဘာလရဲ့အနိုင်ဆုံးပူချိန်စံချိန်တဲ့အနေနဲ့ကတော့ဒီကနေ့မနက်မြန်မာစံတော်ချိန်6နာရီခွဲချိန်တိုင်းထွာချက်များအရဟာခါမျိုးမှာ6ဒီဂရီဆက်စီယံ 48.2 ဒီဂရီဖာရန်ဟိုက်ဖြစ်ပြီးရခိုင်စံချိန်ဟောင်းမှာ 6.8 ဒီဂရီဆက်စီယံ 49.6 ဒီဂရီဖာရန်ဟိုက်ဖြစ်က2014ခုနှစ်စက်တင်ဘာလ29ရက်နေ့ကတိုင်းထွာရရှိခဲ့ပါတယ်။ဒီကနေ့နေ့လယ်တနာရီခွဲချိန်မိုးလေဝသကြိုးတူမှာဖမ်းအောင်ရရှိတဲ့ပုံရမင်္ဂလာပင်လယ်မြောက်ပိုင်းမှာတိမ်တင်းတင်းဖြစ်ထွန်းနေပြီးကပ်ပလီပင်လယ်ပြင်နဲ့ကျန်မင်္ဂလာပင်လယ်တို့မှာတိမ်တင်းတင်းမှတိမ်ထူထန်နေပါတယ်။မြန်မာနိုင်ငံပေါ်မှာကတော့စကိုင်းတိုင်းဒေသကြီးအထက်ပိုင်းရခိုင်ပြည်နယ်အေရရီတိုင်းဒေသကြီးရန်ကုန်တိုင်းဒေသကြီးမွန်ပြည်နယ်နဲ့တနင်္သာရီတိုင်းဒေသကြီးတို့မှာမိုးတိမ်တောင်များဖြစ်ထွန်းလျက်ရှိပြီးကျန်းတိုင်းဒေသကြီးနဲ့ပြည်နယ်များမှာတိမ်အထင်တင်မှတိမ်ထူထန်နေရကိုတွေ့ရပါတယ်။ဒီကနေ့မြန်မာစံတော်ချိန်7:30နာရီချိန်တိုင်ထွားချက်များအရ PNN နိုင်ငံမဟစ်ပြည်နယ်မှာဖြစ်ပေါ်နေတဲ့အပူပိုင်းမုန်တိုင်းရာခိုင်ဟာအနောက်မြောက်ဘက်သို့ရွေ့လျားခဲ့ပြီးကုန်းတွင်းမုန်တိုင်းငယ်ဖြစ်သို့အာရုံသွားခဲ့ပါတယ်။အဆိုပါကုန်းတွင်းမုန်တိုင်းငယ်ဟာအနောက်မြောက်ဘက်သို့ပြင်းထန်စွာဆက်လက်ရွေ့လျားနိုင်တယ်လို့ခန့်မှန်းရပါတယ်။ဒီကနေ့မြေပြင်မိုးလေဝသအခြေအနေပြလေပြင်းအတူမြင်းများပုံစံရမြမကဲဦးရန်တရှောင်းမှာမုတ်တုံလေးအာကောင်းနေပါတယ်။အခုမြေတွေ့နေရတဲ့ပုံကတော့မုန်တိုင်းငယ်လမ်းကြောင်းပြမြေပုံပဲဖြစ်ပါတယ်။ဒီကနေ့မနက်မြမစံတော်ချိန်10နာရီခွဲချိန်တိုက်ထွားချက်များအရဘင်္ဂလားပင်လယ်အနောက်လေပိုင်းနဲ့ရင်းနှင်းဆက်ဆက်လျက်ရှိတဲ့ဘင်္ဂလားပင်လယ်အနောက်မြောက်ပိုင်းတို့မှာဖြစ်ပေါ်နေတဲ့အာကောက်နဲ့လေပြင်းနိုင်ရုံဟာပုံမှုအာကောက်လာကမုန်တိုင်းငယ်ဖြစ်သူရောက်ရှိခဲ့ပါတယ်။အဆိုပါမုန်တိုင်းငယ်ဟာအနောက်မြောက်ဘက်သို့ရွေ့လျားနိုင်ပြီးနောက်24နာရီတွင်အိန္ဒိယနိုင်ငံအော်ရန်တာပြည်နယ်မြောက်ပိုင်းကမ်းခြေအနောက်ဘင်္ဂလားပြည်နယ်ကမ်းခြေတို့မှာအာကောက်နဲ့မုန်တိုင်းငယ်ဖြစ်သူရောက်ရှိနိုင်ပါတယ်။ထို့မှာတစိမ်အနောက်နောက်မြောက်ဘက်သို့ရွေ့လျားနိုင်ပြီးအိန္ဒိယနိုင်ငံအော်ရတာပြည်နယ်မြောက်ပိုင်းအနောက်ဘင်္ဂလားပြည်နယ်တို့မှာဖြတ်ကျော်နိုင်တယ်လို့ခန့်မှန်းရပါတယ်။ကပ်ပလီပင်လယ်ပြင်နယ်ဘင်္ဂလားပင်လယ်တို့မှာမုတ်တုံလေးအာကောင်နေပါတယ်။မြမပင်လယ်ပြင်မှာမြမကဲအိုရန်တရှောင်းနဲ့ကန်လွန်ပင်လယ်ပြင်တို့မှာရံဖန်ရံခါမိုးတက်လေပြင်းများကြာရောက်ပြီးလှန်ကြီးပါမယ်။မိုးတက်လေပြင်းကြာစဉ်ရေပြင်းမြေပြင်းလေဟာတနအိုင်ကိုမိုင်40အထိတိုက်ခတ်နိုင်ပါတယ်။လိုင်းမြမမြမကဲအိုရန်တရှောင်းနဲ့ကန်လွန်ပင်လယ်ပြင်တို့မှာကုန်းပြီမှာ12ပေကန်ရှိနိုင်ပါတယ်။မနက်ဖြန်မနက်တီခန့်မှန်းချက်များအနေနဲ့ကတော့ကယားပြည်နယ်မှာနေရာကွက်ကြောင်းစကိုင်းတိုင်းဒေသကြီးချင်းပြည်နယ်နဲ့မကွေးတိုင်းဒေသကြီးတို့မှာနေရာချက်ချင်းရှမ်းပြည်နယ်မြောက်ပိုင်းမန္တလေးတိုင်းဒေသကြီးနဲ့နေပြည်တော်တို့မှာနေရာစစ်စစ်နဲ့ကချင်ပြည်နယ်ရှမ်းပြည်နယ်တောင်ပိုင်းနဲ့ရှေးပိုင်းရခိုင်ပြည်နယ်အေရော်တိုင်းဒေသကြီးရန်ကုန်တိုင်းဒေသကြီးပဲခူးတိုင်းဒေသကြီးကရင်ပြည်နယ်မွန်ပြည်နယ်နဲ့တနင်္သာရီတိုင်းဒေသကြီးတို့မှာနေရာနှံ့ပြားမိုးထချုံရွာပြီးရှမ်းပြည်နယ်ရှိပိုင်းကရင်ပြည်နယ်နဲ့မွန်ပြည်နယ်တို့မှာနေရောက်ကပြီးမူချင်နိုင်ပါတယ်။အခုဆက်လက်ပြီးမနက်ဖြန်အတွက်တိုင်းဒေသကြီးနယ်ပြည်နယ်များရဲ့မြို့ကြီးများလိုက်ဖြစ်ပေါ်နိုင်တဲ့မိုးလေဝသနဲ့ဇလဗိဒခန့်မှန်းချက်များကိုတင်ပြပါမယ်ရှင်။
นบีร้อนเนี่ยนี่ตัวไอ้ตัวมันพยายามนั่นทีมูลีว่าตาเชนีขมันจะมังนี่เอาก็จะมุทิชงยาบามีอันนี้ส่งมูจิมาต้องใส่เลดีกรีซัสเซียก็ใส่ต้องดีกรีฟาเรนไฮน์เนี่ยอันนี้ส่งมูจิมานั่นสังอาดีกรีซัสเซียคนนั้นสักคนเนี่ยดีกรีฟาเรนไฮน์ชินายมาเลยเชงงมยูเนี่ยนี่ตัวไอ้ตัวมันพยายามนั่นทีมูลีว่าตาเชนีขมันจะมังมูเต็นเต็นทิชงยาบามีอันนี้ส่งมูจิมาต้องใส่ดีกรีซัสเซียชิสันชาวดีกรีฟาเรนไฮน์เนี่ยอันนี้ส่งมูจิมานั่นสั่งเลดีกรีซัสเซียคนนั้นสังอาดีกรีฟาเรนไฮน์ชินายมาเลยแมนดาลิมยูเนนีตัวไอ้ตัวมันพยายามนั่นทีมูลีวัตตาเชนีขามันจะมังนี่เอาก็จะมุทิชงยาบามีอันนี้ส่งมูจิมาต้องสังอาดีกรีซัสเซียกู้สังอาดีกรีฟาเรนไฮน์เนี่ยอันนี้ส่งมูจิมานั่นสั่งชาวดีกรีซัสเซียคนนั้นสั่งกู้ดีกรีฟาเรนไฮน์ชินายมาเลยน้องนี่ไอ้ตัวขามันจะอันนี้เนี่ยก็รู้สกายนี่ตาจีทับไปแมนดาลิดานี่ตาจีนี่จีโร่เชมจีเน่เกย์อาจีเน่ปกูรานี่ตาจีเกย์เอ็มจีเน่มูจีเน่เน่แต่เนี่ยนายกันนี่ตาจีรู้มาโมบูลาบามีมองหน้าแง่ตรงมองหน้าแง่เชนี่ที่คนนี้มันเนี่ยมาสานอเจเส้นอายุเอเชนได้ทว่าจะมีอายะปิงลาเปล่าอนาคตเลวไปเนี่ยยินเนสสัลเลียชีเดปิงลาเปล่าอนาคตยาวไปโนมาพี่ปอนี่เนี่ยอาเก่าเนี่ยลิพิอันยองฮะปมูอาเก่าลากามองหน้าแง่พี่ตัวยาวชีเกไปสัวมองหน้าแง่ฮะมีมาหน้าแง่สิดเรียมยูเย่อนาคตเราเป็นจีมาต้องว่างอาจจะงามแก่แต่เรียมยูเย่อนาคตเป็นจีมาเลียนเสียมาแก่ไอ้นี่อะไรเงี้ยการเลิกการปฏิญญามิวเย่ชีพะชีมายเดียชอบสังหามายเงี้ยคุบาบุมิวเย่ชีดาวเป็นชีมายเดียลิสังหามายเงี้ยปาราเดียมิวเย่ดาวชีดาวเป็นชีมายเดียลิเซมายเงี้ยทีกามิวเย่ดาวเป็นชีมายเนียนเซมายเงี้ยกว่าเป็นเรื่องของบุหุบยูนิบาลีมองหน้าเงี้ยเลชีชินิมาเยมานเงี้ยเป็นตัวอุทิยุลยามิชินิมชีวาตพิ้งวายองเซลุตัมบาลีมองหน้าเงี้ยตินิยาบุหุเจลิพิยานเอลิไดโนสวามองหน้าเงี้ยฮะที่กันนี้มันเนี่ยมาสานอเจงเซนายกเอใช่ไหมมีอะไรดีจูสักชิดดีกรีเน่สักเล่าดีจูสักสักคนเนี่ยดีกรีมาชีบีบ่โหเจลีบีอาโก้อาโก้จะเชื่อถือบาสเกเน่อันนี้ส่งลีไดโนมาตนายโก้มาอินดงเซมาต้องสั่งงานมาอินดงแคมป์เชปารีน้าคนนั้นสั่งนายจูงแคมป์เจนสวามงนายไงฮะน้ามีอุปตุยเลียนายมีน้านั้นสั่งลีนายจูงไอเนี่ยนายไงอริตาบีเนี่ยมีอุปงแกนจีน้าบิงลาบีเนี่ยแกนจีรู้มาอาเก่าเนี่ยมงนายไงพี่ตัวยาวชินเอมารีทมาดเซนอันนั้นน้องมีอุปตุยเลียนายมีไอเนี่ยนายไงอริตาบีเนี่ยมีอุปงอันนั้นบิงลาบีเนี่ยรู้มาพี่จอนายเนลูขามันยาบารีแต่ที่เบนูโซเจนสวามงนายไงเชนจาวที่กันนี่นี่เลยมาสันนี่เอ๋กูลาหน้าท้องนั้นสั่นเลียนี่เอ๋ด้วยนี่บีโดสกายนายดีตาจีมะคุยได้ดีตาจีปะคูได้ดีตาจีเชียงงูได้ดีตาจีเอไอรีได้ดีตาจีฉันมีเนี่ยเนี่ยใครมีเนี่ยรู้มาเนี่ยใส่ใส่มาเนี่ยหนึ่งยามโมทิชงยาบีโชดีตามยามาดีตาอะไรเนี่ยเนี่ยก็ยี่โมจิชิมยาเนี่ยดูเลี้ยบินได้ขัดชิมยาพี่ปอนายมาเลยยิ่งมาแกอยู่ในเดชเอาเนี่ยแกลงเป็นเลี้ยบินรู้มาเย็บแผงยังก้าโมดาเลี้ยบินยาจะยาบีหลังจีบามีโมดาเลี้ยบินจ้าจีเย็บยิ่งยิ่งเลี้ยงอาจจะนายกูไม่รีเซตีได้ขันในมาเลยลายมีมายิ่งมาแกอยู่ในเดชเอาเนี่ยแกลงเป็นเลี้ยบินรู้มากูบีมาสันนบีแกนชินในมาเลยอาจารย์ยูจังตัวพี่ป่าวยมองหน้าเงี้ยเชิงจ้าโมดาได้จ้าอยู่ตรงเจเนตูเลี้ยบินได้ขัดเชิงเชื่อที่อายุจีเจเน่มีประโยชน์สาเร่ตบ่าวเปียนเนี่ยมีอาพิบอนในมาดพิ้งก็มีเดตานีมาในทางจ่าตุมยาอันเนพิ้งมีประโยชน์มูอันเนี่ยเนี่ยยิ่งเหตุเจ้าเงี้ยมีอันนี้มาในทางจ่าตุมยาอันเนพิ้งยี่จีเหตุเช่ามูมีอาโก้โจเดนตรีบุนในบายเนี่ยพี่รุ่นเลี้ยงเปียนตันยี่ยิ่งมาแกอยู่ในเดชเอาเนี่ยแกลงเป็นเลี้ยงโนชีแกนี่ก้าวอิงอาพันยี่ยี่มีอาแต่มูมีอันเนพิ้งเลี้ยงโจเดนตรีบุนในบายเนี่ยอธิบายโนซ่าอับปารีอะคุณเดมยังไงนะครับဒီကနေ့မိုးလနဲ့နိုင်ချိန်ထုတ်ပြန်နေမိုးလဝတ္တနဲ့ဇလာပိတာတည်င်းများပဲဖြစ်ပါတယ်ကိုစိတ်နှပြအကြမ်းမှချမ်းသာကြပါစေရှင်